ยาเนี่ยวิบิมะลีดาย่าสูเชยานามาตอเนี่ยผู้โกไรคอมมูดิโออะเทไซเลลาปิรอเซซะมอซีวายโอเนาะซะติมิยอวินยอลงเข้าไปเลยตออุซิยตองวินเจดูเนาะตะละโห8000บาทเนาะตะละโห8000บาทยาชิเนะลีดาอีโกเซนโกวาเนี่ยยอไม่เสโลคอมมูดิอะจองบลาวที่เยชิไขมาหมู่ชิเดะซอเรจองโหลายอกปิรอเนี่ยวิบิตอมาเบะทิบาเดโอเคบาနိုင်ငံตีตียาจิชุเนะနော်ဝဲဟုံမှာရှိတယ်မိတ်ဆွေအားလုံးလည်းနော်တေးသေးချာချာလေးတွေလိုက်ပြီးတော့တင်ယူမှတ်သားကြမယ်အားဆိုရင်သေးကြတဲ့မိတ်ဆွေလိုအနာဂတ်တရားလှပတဲ့အနာဂတ်တွေကိုပိုင်ဆိုင်နိုင်မယ်ဆိုတာယုံကြည်တယ်အားကြောင့်မို့ကျွန်တော်ကအချိန်မဆွဲတော့ဘူးနော်ကျွန်တော်အချိန်မဆွဲတော့ဒီနေ့မှနော်ကုမ္ပဏီကြောင်းလာရောက်ညဝေပေးမဲ့လီဒါကြီးကိုမိတ်ဆွေတို့ကြားချင်းနေပြီလားကြားချင်းပြီဆိုရင်မိတ်ဆွေတို့ဒီအတန်လောင်းနဲ့မရဘူးကြားချင်းနေပြီလားကြားချင်းပြီအေးအဲ့လိုလုပ်ပါမိတ်ဆွေတို့အိတ်ရှင်မူတူတန်နဲ့မလုပ်ပါနဲ့အခွင့်လန်းလာလေလားဟုတ်တယ်မလားအဲ့တော့အားကြောင့်ကြားချင်းနေပြီလားကြားချင်းပါပြီ။โอเคအားကြောင့်မို့ဒီလီတာကြီးကိုဖိတ်ခေါ်တော့မယ်ဆိုမိတ်ဆွေလက်ခုပ်တဲ့ကြဲကြဲလေးလို့ရလားရမယ်ဆိုတော့ယုံကြည်ပါအဲ့အားကြောင့်မို့ MC ကလည်းအချိန်မဆိုးတော့ပါဘူးမိတ်ဆွေလို့နော်ကုမ္ပဏီပစ္စည်းဈေးကွက်ညဝေပေးမဲ့လီတာကိုကျွန်တော်ဖိတ်ခေါ်ပေးတော့မှာပဲဖြစ်ပါတယ်ဟုတ်ကဲ့ပါပထမအလုံးနေနဲ့ဆက်ဆက်မော်ရဲ့ကုမ္ပဏီအကြောင်းဘလောက်ထိရေရှည်ခိုင်မာမှုရှိပြီးတော့ဘလောက်ထိတရားဝင်နေဆိုတဲ့အကြောင်းလာရောက်ညဝေပေးမဲ့လီဒါကြီးကိုစင်ကိုနော်အစင်သေးပြပြီဆိုရင်ရိုသေလေးသားသားနဲ့ MC စင်ပေါ်တို့ဖိတ်ခေါ်ပါတယ်ခင်ဗျာမင်္ဂလာပါခင်ဗျာနိုးကြပြီလားအေးချာတာပေါ့နော်โอเคလူတော့နိုးပြီကိုရဲ့အောင်းနှောင်းတွေကိုလည်းနိုးဖို့လိုတယ်နော်โอเคဒါဆိုအားလုံးနဲ့ဒီနေ့ဒီနေ့မှပထမဆုံးရောင်းဖို့လာတဲ့လူသစ်လေးတွေရှိလားခင်ဗျာလက်ထောင်ကြည့်ပါအောင်ဩလူသစ်လေးတွေဟုတ်ကဲ့ပါအားလုံးနေနဲ့ကျွန်တော်တို့အာလက်မထောင်တဲ့သူကတော့လူဟောင်းတွေဖြစ်မှာပေါ့နော်။ဒါဆိုရင်လူသစ်လေးတွေအားလုံးနေနဲ့ကွန်ပျူတာနဲ့လက်ခုပ်တန်နဲ့ကြိုဆိုပါအောင်ခင်ဗျာ။ဟုတ်ကဲ့ပါအားလုံးနေနဲ့တေချာပါတယ်။အာဒီနေ့အားလုံးနေနဲ့လာကြရတာဆိုရင်တချို့ဆိုရင်ညခိုင်သမားတွေရှိတယ်ခင်ဗျာ။အာအယံပင်မန်းနေပေါ့နော်။လာတဲ့ချိန်ကျရင်လည်းအိမ်ငိုက်တယ်ဒီလိုမျိုးတွေရှိတယ်။အဲကားစီးရတဲ့ကားပေါ်မှာလည်းအိတ်ခိုက်တယ်ဒီလိုမျိုးပဲ။ဒါကြောင့်အားလုံးနေနဲ့အာဒီအရာတွေအားလုံးမိတ်ဆွေတို့ကျွန်တော်ပြောပြပေးချင်ပါတယ်။မစ္စအားလုံးအနေနဲ့ဒီနေ့ရွေးချယ်တဲ့လမ်းမှန်ကန်နေပြီဆိုတော့ကြောင့်ကျွန်တော်ပြောချင်ပါတယ်ခင်ဗျာ။ Okay အခုလို့ပြင်မာတင်ယူနေကြတဲ့သူတွေရှိသလိုမျိုးကျွန်တော်နိုင်ငံတကာတည်ရနေပြီးတော့တင်ယူနေကြတဲ့ Warm Project ထဲမှာလည်းမိသားစုများစွာရှိပါတယ်။ဒါကြောင့် Warm Project ထဲမှာရှိရှိနေကြတဲ့ဆက်စပ်မောင်မိသားစုများအားလုံးနဲ့လူသစ်များအားလုံးလည်းမင်္ဂလာပါလို့နောက်ခွန်ဆက်သားချင်ပါတယ်။ကျွန်တော်နာမည်တော့ကိုစင်ကိုလို့ခေါ်ပါတယ်ခင်ဗျာ။ဆက်စပ်မောင်စီးပွားရေးခွင့်လန်းနဲ့မိတ်ဆက်ပေးတဲ့ကျွန်တော် Applicant တော့လီတာကိုရှိုင်းလေးပဲဖြစ်ပါတယ်။ဟုတ်ကဲ့ပါအကိုရှိုင်းလေးပဲရမ်းမကျေးဇူးတင်ပါတယ်။ဘာကြောက်လဲဆိုတော့တကယ်လို့ကျွန်တော်တို့မှာစူးစမ်းပိုင်ခွင့်စူးစမ်းနိုင်တဲ့စွမ်းအားရှိပေမဲ့အခွင့်အလမ်းပေးတဲ့သူမရှိဘူး။စူးစမ်းလို့ရတဲ့နေရာမရှိဘူးဆိုတော့ကျွန်တော်တို့လည်းစူးစမ်းလို့မရပါဘူး။ကျွန်တော်ဆိုလဲအားလုံးလိုပဲထိုင်းနိုင်ငံကိုအသက်16နှစ်ကနေနေပြီးလာတယ်။ဆက်ဆက်မောစီးပွားလို့ဆိုရင်ထိုင်းနိုင်ငံမှာနေစာလခစာလုပ်ပြီးတော့10နှစ်ကျော်9နှစ်ကြာမှအွန်လိုင်းပေါ်နေတွေ့ရှိခဲ့တဲ့သူတယောက်ပဲဖြစ်တယ်ခင်ဗျာ။ကျွန်တော်တို့အားလုံးအနေနဲ့ဒီတမအွန်လိုင်းပေါ်နေတွေ့ရှိတဲ့အချိန်မှာဆိုရင် reset ဆိုတဲ့သင်တန်း group တမဝင်ရောက်ပြီးတော့လေ့လာတယ်ပြီးတော့ဒီနေ့ယုံကြည်မှုတွေပို့ပြီးတော့ရဖို့အတွက်ရောင်းမှာကိုယ်တိုင်ကိုကြလာရောက်ပြီးတော့လေ့လာကြတယ်ကျွန်တော်လည်းမိတ်ဆွေတို့အားလုံးလိုပဲဟိုဒီသင်တန်းခန်းထားထဲမှာလူသစ်ဘွားတော်ကနားထောင်ခဲ့ပါတယ်ခင်ဗျနားထောင်ခဲ့တဲ့အချိန်မှာပထမဦးဆုံးအနေနဲ့ကျွန်တော်ခွင့်လန်းမြင်တဲ့ဒီ company เจ้าမှာခွင့်လန်းမြင်ခဲ့တဲ့ဆက်ဆက်မောစီးပွားရေးအားသာချက်တွေဘယ်လိုမျိုးရရှိခိုင်မာမှုရှိတယ်ဆိုတဲ့အကြောင်းတွေကိုကျွန်တော်သိရှိနားလည်ခဲ့တာဖြစ်ပါတယ်တကယ်တော့ကျွန်တော်အဲ့ဒီချိန်တောင်ကလာတဲ့ချိန်မှာတင်တန်းခန်းသားတဲ့ကိုတော့ရောက်နေတယ်။ဒါမဲ့ကျွန်တော်အရန်အိတ်ငိတ်တယ်။ဒါမဲ့ကျွန်တော်အနေနဲ့အာယုံစူးစိုက်ပြီးတော့မတင်ယူရင်အဲ့ဒီညာကျွန်တော်ခွင့်လန်းမြင်ပါမလား။မမြင်ပါဘူး။ခွင့်လန်းမမြင်ဘူးဆိုရင်ကျွန်တော်လည်းနောက်တစ်ပတ်ဆိုတာလာချင်မှာမဟုတ်ဘူး။ဒါကြောင့်မိတ်ဆွေတို့ကျွန်တော်ပြောချင်တာဒီနေ့ဒီညာကိုရောက်လာပြီဆိုရင်ဒီတင်တန်းခန်းသားတဲ့ကိုရောက်လာပြီဆိုရင်ကိုပေးလိုက်ရတဲ့ချိန်နဲ့ကိုရလိုက်တဲ့ရလက်တန်ဖို့အတွက်အာယုံစူးစိုက်ပြီးတော့တင်ယူလို့ရမလားခင်ဗျ။ရပါသေးတယ်။အဲသိချပါရဲနော်။ဒါဆိုရင်ကျွန်တော်အားလုံးအနေနဲ့အခုလက်ရှိထိုင်းနိုင်ငံမှာရောက်ရှိနေကြတယ်ဝမ်ဘလော့ဂျက်မှာဆိုလည်းနိုင်ငံတကာမှာရောက်ရှိနေကြတယ်ကျွန်တော်နိုင်ငံခြားအောင်လာတဲ့အချိန်မှာလူတိုင်းနေနဲ့သိကြတယ်နေစားလို့မဟုတ်ရင်လာခစားလို့ကိုလောက်ကင်ကြရတယ်ဟုတ်လားခင်ဗျာကျွန်တော်တို့လောက်ကင်လာတာဘယ်နှစ်ရှိပြီလဲကျွန်တော်ဆိုရင်နေစားလို့မှာ10နှစ်ကျော်9နှစ်ကိုလိုချင်တဲ့ရီမန်ချက်ပြီးဝလာဆိုတော့ကျွန်တော်တို့မပြီးဝအောင်ခင်ဗျာဟုတ်တယ်မလားဒါကြောင့်အားလုံးနေနဲ့ကျွန်တော်တို့နောက်ထပ်ဝင်ငွေတလန်းဆိုတာကိုရှာသိနေမှာဖြစ်ပါတယ်ဒီတိုင်းပဲကျွန်တော်တို့နေသွားမယ်သိကြတယ်ကျွန်တော်တို့အခုထိုင်းနိုင်ငံမှာ9နှစ်နေသွားတယ်ဒီတိုင်းပဲနောက်တဲ့9နှစ်နေတော့ဒီတက်ကောင်းလာမယ့်ခြေနေရှိလားမရှိပါဘူးမရှိဘူးဒါဆိုရင်အားလုံးတွေနဲ့သေးချပြီးကျွန်တော်တို့သိလိုက်ပြီအခုဟေးဒီလိုမျိုးလုံနေရင်တော့ငါတို့ဒီပုံစံတိုင်းပဲသွားမှာပဲဒါဆိုရင်ကျွန်တော်တို့အားလုံးတွေနဲ့နောက်ထပ်လက်ရှိဘဝထက်ပို့ပြီးတော့ကောင်းဖို့အတွက်အနာဂတ်မှာလက်ရှိခြေနေတက်ပို့ပြီးတော့ကောင်းဖို့အတွက်ဝင်ငွေရှာမယ်
ซีบอยล้มไปส่วนยังจนรู้เป็นลมอยู่ลูกเดียวลูกไก่ตีเลยตีจาราดกว่าเนาะทีนี้แค่มาจนรู้ลูกไก่ไปส่วนยังแต่แกเอามีเช่นเดียวส่วนยังทีนี้คิดเนี่ยแกยีเดซีบอยดูไปจนรู้ลูกไก่ยามันเข้าละคำยาจนรู้โอ้ยน้องว่าลูกตัววิโดลูกไก่เนี่ยมันเสมาบีโร่โอ้ยน้องว่าส่วนยังสีสันสีเดียทำให้ออนไลน์บ่มาไม่ใช่อู้อะกูแล้วไปสีสันเดียซะอารมณ์นี่เนี่ยไปมาเยาว์ลาเลยออนไลน์บ่มาเยาว์ชีลาจาเลยเข้าละคำยาที่ก้าวไปเช่นนะจนรู้เอามีเช่นเนี่ยตีจาระเอามีเช่นพวกได้จนรู้จูซายามะถ้าเป็นแม่จันรู้จูซาได้นี่มันกันบุเลยลูกเอ็ดถ้าส่วนที่เนี้ยแค่มาจันรู้เอามีเนี่ยสีบัวดีอะเป็นลูกมีสีบัวดีเลยที่เนี้ยไม่สู้รู้อารมณ์นี่เนี่ยตีไล่บ้านเลยไหมเนาะที่มาส่วนจันรู้เฟซบุ๊กน้องพี่จันรู้กรุ๊ปเก๋พี่จันรู้กราฟอารมณ์นี่เนี่ยที่ไอ้ยาดีลูกได้นี่เนี่ยยินนี่นี่จาระไปเขาละคำยาถ้าส่วนที่เนี้ยเฟซบุ๊กดีจันรู้บาพี่ลูกเอามีนี่เลยเฟซบุ๊กที่ดองดาเนี่ยไม่สู้กับแบบฉันเอาละฉันได้ก็ว่าฉันได้ตรงเสียงเว้ยถ้าส่วนดูแลสีบัวคู่แบบบ้าเจ้าอมยินนี่เลยจนเราพูดบ้างมาปอกกินน้องว่าส่วนท้ายนั่งงานมาหนีได้ส่วนจนเราตีเลยไหมโอ้กูยังมีบ้าดีเนี่ยมีมาหนังงานมาสกับเยอะส่วนโอ้พงดีเยอะใช่หนีเนี่ยสาวยาเลยเขาละคำยาถ้าเป็นแม่ดีเนี่ยพูดบ้างบอกลาวิดเจ้ามาจนเราอินเทอร์เน็ตชี้เด่นนี่อะไรนี่บอกกูชี้เด่นมีบ้าดีกูชี้เด่นตาดมีดีกูชี้เด่นยิ่งกูมันมาดีเนี่ยจนเรานี่นี่ก็แค่สกามาเบียวยาวละถ้าส่วนจนเราเนาะดีเนี่ยไอ้ที่ลุงอยู่มีบ้าดีเนี่ยโอ้ยกว่านี่อะไรเดียวเนี่ยใช่เสียไปเลยฟุบจนรู้มากูจีเบลล่ะจนรู้ยับยั้งน่ากูเลยพี่ชิมไปตลอดตัวใหญ่เสียไม่เบลล่ะคำยาทีนี้ที่ลุงยูบอกไปจนรู้กรุ๊ปเกทีนี้ที่ใช่มากูรู้จีเนียทีนี้แมงเลดทำให้หิมเช็ดเต้าอุบะมาอุบะมาเนาะมาพยองยานะเนาะถ้าสุดที่ชาลากูจนรู้กรุ๊ปเกมาตัวบิดจีลุยานะเนาะกูบาดที่ชินเลยอกงลงนี่เนี่ยกรุ๊ปเกมาตัวบิดเขาบิดชาจีลุยานะเขาละคำยาชาจีบูเดตุเรศีละใช่เด้อเนาะโอเคถ้าเจ้าอารมณ์เนี่ยทีนี้กูแก่ส่วนแล้วยินน้องอารมณ์เนี่ยจนเราตีจีเนี่ยอยากจะเรียนสาดีชาบีรอแพ้ในใจอ่ะมันรู้กูตีจีเนี่ยกูแก่มาอัลเวดกูตัวบีรอชายเอาไหมมันรู้อยู่ละจนเรากูยิบิท่าเราไปมั่วละคำยาทีนี้กูแก่ไม่สู้ทีนี้เนาะดียอมมาใช่เนี่ยไม่สู้ภาษาจีเนี่ยสาจีเนี่ยออนไลน์บอกว่าดีบีรอกูแก่ดีบีรออัลเวดกูมาลุยอะไรคำยายินน้องอารมณ์เนี่ยเชิงกงการบีรอเปลี่ยงกูตัวอันนี้เสียมันรู้ด้วยถ้าเจ้าดีเนี่ยแค่มาเอามีเนี่ยสีบัวไอเดียดีลูดีเย่ลูเอจเย่ลูดีเย่แค่แค่พิจารณาดีกูพี่ชิมพี่เนี่ยเอามีเนี่ยจ้าราพี่ป่าเลยถ้าเจ้าอารมณ์นี่เนี่ยดีเนี่ยจนเราสีบัวอารมณ์ไม่สิ้นเนี่ยดีเนี่ยกูเย่ป้าวันจะมาลูเอ็นเดียดูดีบาร์ดลูเอ็นเดียเลยตัวลูเอ็นเดียยาดีดีเนี่ยลูดีเย่ลูเอ็นเดียยาดีกูจนเราคุญีพี่เนี่ยจนเราเอามีเนี่ยสีบัวดีกูตีเท่าลูยาดีกันยาดีเนี่ยแค่มาเอามีจีเนี่ยสิ้นลูอามยาวกุญีเนี่ยจนเราเอามีเนี่ยดูดีเอาพี่เอากูกูโจ้ซาลูยาเลยลูพี่จีมาเลยกันยาดีเนี่ยไทยในงานมาส่วนไม่สู้กูเป็นไอเดียนี่ทราบไปหรอดีเนี่ยไทยในงานมาส่วนยืมจีมุ่นไม่เพียบหรอเพียบเด้อถ้าเจ้าเลยจนรู้ดีเนี่ยดีลุมโยนอกจากวิ่งเวทแล้วกูจนรู้ปูพี่หรอชาท่าเต็มทำไปเพียบไปเลยถ้าส่วนอารมณ์ดีเนี่ยดีเนี่ยจนรู้ซีบ้าแล้วมาส่วนซีบ้าอีลงเงี้ยจนรู้ด้วยจงชีเดตุบ้านถ้ารอไม่กันทำไม่ได้หาวรอนเด็ดฮะถ้ารอสายเสียอีรอแบบกิโยซากิตัวเนี้ยก็ไม่สู้มีท่าเลยจนรู้ดีเนี่ยบ้านนิมโยชีเด้อไม่สู้บัลลุมโยบ้ากูยืมเชจินเลยนับแต่บัวเราจนนี่อันนี้เนี่ยสิปีนยานตีเนี่ยปีดอจนนู้อันนี้ลีเซดีอัลโลโลเดนั่นแสดงว่าลีเซนเป่าเนาะแต่เช้าเสียปีเดียวใช่ไหมปีสินสาขุยงานนี่ลีปีเดไปพ่อผมมีมีเลยจนนู้ยอมมาเสียเสียมาดีตัวมันมีมีอยู่ละสุยาลักษณ์อะไรมันมีมีอยู่ละถ้าส่วนที่เดียวมาชินเดียดูดิปีสินสาขุยสุดาชินไหนล่ะครับเนี่ยไม่ชินไหนเนาะถ้าส่วนจนนู้แต่ลงโลโลย่านไหนนะบ่เนาะเข้าใจไหมล่ะนอกจากบัวที่กูชิดีเลยอะไรหรออันนี้เนี่ยเสียจนรู้ดูดูไปเป็นยาตีเนี่ยพี่รอเนี่ยเลยเสียดีลำล้อรู้งานเนี่ยเลยไปนี่สิเนี่ยคุณเนี่ยป้องเสียพี่รอล้มไปพี่รอเจนนี่ได้เจนนี่มาอันนี้เลยเสียเป็นสินสาขุยยามไปนับแต่บัวกันอันนี้เลยเสียดีล้อยามไปนับแต่บัวกันงานเนี่ยเราเลยไปจนรู้ล้มกันกูยามไปถ้าส่วนที่เนี่ยจนรู้ไอ้งาดว่าเป็นยาใช่ไหมชิวงาดว่าเสร็จแล้วมาองทารุงาดว่าบัวไม่ยาทารุสูบพี่รอตัววินิจเดี๋ยวไม่สู้มาปุ่นเนี่ยไม่สู้งานเนี่ยเลยเราพี่รอเป็นสินสาขุยยามไหนเด็กคนละไม่สู้มาชินนี่พี่ขมยาแต่แกลูกไม่สู้รู้กูยืดเชือกไปไม่สู้นับเป็นที่บ้านเนี่ยนับเป็นที่บ้านไปบ้านกูรู้จริงแล้วเขมยาตีชาเลยจนเราเล่นที่นี่มาไปเฮ้ยงารู้มาเลยคุยเรื่องชีดีดาวไปบ่เนาะถ้าส่วนกบบ่มาเราลูกแกมีอยู่ตรงชีวละชีบาร์เลยไอ้ลูกแกมีอยู่ตรงชีเด็ดที่มามาจนเราดีเนสไซส์ใหญ่โรเบกิโยซากิยีดาทาร์เลยดีเนสิ่งเอ็มพีพีเชนดาวพีพีสาวที่มากบมาลูกแกเนี่ยมีอะไรชีเด็ดทาร์เป็นแม่เอาสู้นี่เนี่ยลีเอาสู้ชีเด็ดวิ่งวิ่งนี่เนี่ยส่วนนั่งมีอยู่ไปชีเด็ดเขมยาไอ้เราจนเรา ESBI ลูกขอบาร์เลยถ้าส่วนไม่สู้ดีเนี่ยจะใช้จีเลยไหมจะรู้ไปเอาสู้ได้มาชีเลยดีเนี่ยอีสุราโรอัมโรยวุ่นฮะกูยังใช้หนี้เนี่ยกูยังขวางอะไรกูแต่เทสิริสิมาเปลี่ยนเลยพี่รองงูเนี่ยเละเลยเลยแล้วนี่เนี่ยที่เดิมอ่ะมีอาซูป่าจ่าเดี๋ยวมาละครับเนี่ย
ဟုတ်တယ်ဒါဆိုရင်ကျွန်တော်အားလုံး ਨੇ လုံလုံနေတဲ့အချိန်ကျတော့ဝင်ငွေရတယ်လုံနာလိုက်တာ ਨੇ ဝင်ငွေရလဲတခါတည်းရတန်သွားတယ်ဒါဆိုရင်ဒီထက်မှပါနေတဲ့သူတွေလက်ထောက်ကြည့်ပါအောင်အေးဒါဟာကဘာပေါ်မှာအများဆုံးအုပ်စုလည်းဖြစ်တယ်ခင်ဗျဒါဆိုရင်ဘာဖြစ်လို့ကျွန်တော်တို့အခုချိန်ထိလုံလုံတယ်မချမ်းသာဘူးလုံလုံတယ်မချမ်းသာဘူးကျွန်တော်ရဲ့ဝင်ငွေတွေကလည်းကက်သက်ပဲရှိတယ်လို့မျိုးလုံနာလိုက်တာ ਨੇ လဲဝင်ငွေရလဲတခါတည်းရတန်သွားတာပဲဖြစ်ပါတယ်နော်နောက်တစ်တူကတော့ S သူကတော့ set embryo လို့ခေါ်တယ်ခင်ဗျသူကတပိုင်းတနိုင်စီပွားရေးလုပ်ငန်းလုပ်ကင်ကြတဲ့သူတွေတပိုင်းတနိုင်စီပွားရေးလုပ်ငန်းဆိုလုပ်ကင်ကြတဲ့သူဆိုဘယ်လိုမျိုးပြောမလဲဆိုတော့ကျွန်တော်တို့ဥမာကောင်းဆောင်ဆိုင်တို့လက်ဖက်ရည်ဆိုင်တို့ပြီးတဲ့ချိန်ညကျွန်တော်စပင်ညှက်ဆိုင်တို့ဆိုင်ကယ်ပြင်ဆိုင်တို့ပြီးရင်ကွစ်တျိုဆိုင်တို့အလှပြင်ဆိုင်တို့အဲ့ဒီမှာဆိုရင်ဘယ်သူတွေပါလဲဆိုတော့ကျွန်တော်တို့မင်းသားမင်းသမီးတွေလည်းပါတယ်ရှင့်နေတွေလည်းပါတယ်လို့ဆရာဝန်တွေလည်းပါတယ်ခင်ဗျဘာကြောင့်လဲဆိုတော့တို့တွေကတော့ပိုင်ရှင်ပဲဒါမဲ့လုပ်ငန်းကြီးထွားလာလေလေအချိန်ပို့ပြီးတော့မရှိလာလေလေနော်လောက်ကြီးထွားလာလေအချိန်ပို့ပြီးတော့မရှိလာလေလေပြီးရင်ကျွန်တော်တို့ဆယ်ခါမြတ်တစ်ခါရောင်းရင်အရင်ပြောင်းနိုင်တယ်ခင်ဗျအမ်ဒါကြောင့်အလုံးအနေနဲ့ဒီထက်မှာတကယ်ဆိုရင်မိတ်ဆွေတို့ဒီထက်မှာရှိနေတယ်ဆိုတာဒီဘွားကိုရောက်ချင်လို့မဟုတ်လားအေးကျွန်တော်တို့လက်ရှိကိုရောက်ရှိနေတဲ့ဘွားတော့ကိုသိပြီနော်ဒါကြောင့်အလုံးအနေနဲ့ဒီနေ့ဆက်အမ်ဘရူးဆိုတဲ့ဘွားပြီးနောက်ထပ်ကျွန်တော်တို့ဘီခင်ဗျ business owner သူကတော့စီးပွားလုပ်ငန်းရှင်နေစီးပွားလုပ်ငန်းရှင်ဆိုတော့သူကနီးစနစ်နဲ့လှုပ်လှုပ်တယ်ဘယ်လိုမျိုးလဲဆိုတော့ကျွန်တော်တို့ဥပမာ KSC ပိုင်ရှင်KSC ဆိုင်မိတ်ဆွေတို့ဒီနေ့သိတယ်ဟုတ်လားခင်ဗျာသိပါတယ်ဒါပေမဲ့ KSC ပိုင်ရှင်အခုလက်ရှိရှိသေးလားသိပါတယ်ဒါကြောင့် DB သမားတွေကတို့ assistant coach တိဆောက်ပြီးတော့တို့လွတ်လွတ်ပြီးရင်လူသေးသွားတော့မှဝင်ငွေကမသေးသွားဘူးဒီထက်မှဆိုရင်ဘယ်သူတွေပါလဲဆိုတော့ကျွန်တော်တို့ဖုန်းလိုင်းတို့ internet line ပိုင်ရှင်တွေလည်းပါတယ်ခင်ဗျာသူကကြတော့ငွေရင်းနှီးလဲအများကြီးလိုအပ်တယ်လို့မျိုးတီထွင်နိုင်မှုစွမ်းအားတွေလည်းဒီကလိုအပ်တာပဲဖြစ်ပါတယ်နော်ဒါဆိုမိတ်ဆွေတို့လုံနိုင်လားခင်ဗျာလုံနိုင်ဒါပေမဲ့လုံချင်လားခင်ဗျာလုံချင်ပါတယ်အေးလူသေးသွားတော့မှဝင်ငွေကမသေးသွားဘူးဒါပေမဲ့ကျွန်တော်တို့ဒီထက်မှာဆိုရင် network marketing ဆိုတဲ့စီးပွားရေးခွင့်လန်းလည်းဒီထက်မှာပါဝင်တာဖြစ်ပါတယ်ခင်ဗျာနောက်တစ်ခုကတော့ကျွန်တော်တို့အိမ်ကကြတော့ investor ယင်းနီမြောက်နံတဲ့သူတွေသူကကြတော့ကျွန်တော်တို့ဘဏ်မှာအတိုးပေးတဲ့သူတွေကိုမြင်ကြည့်လို့ရတယ်ခင်ဗျာဘဏ်မှာကျွန်တော်တို့ပိုက်ဆံ3,000သွားအပ်ထားမယ်နော်လာကုန်တဲ့အချိန်ကျထားပါတော့ကျွန်တော်နေမကောင်းအောင်ဒါမဲ့ဘဏ်တော့ကကျွန်တော်စီဝင်နေမှာပဲမြင်အောင်မိလားခင်ဗျာအဲဒါကြောင့်အားလုံးအနေနဲ့ဒီနေ့ E နဲ့ S ကကြတော့ကိုလုံနေတဲ့ချိန်မှာဝင်ငွေရမယ်ကိုလုံနားလိုက်တာနဲ့ဝင်ငွေရလဲရက်တန်သွားမှဖြစ်တယ်ခင်ဗျဒီနေ့ B နဲ့အင်ကကြတော့ကိုအချိန်တိုင်းတာတကူတီလုံလုံပြီးရင်ကိုသေသွားတော့မှဝင်ငွေကမသေသွားဘူးအဲ့ဒါကိုကျွန်တော်တို့ကဒီဘက်ချက်မှာဆိုရင် active income နဲ့ဒီဘက်ချက်မှာဆိုရင် passive income လို့ခေါ်ပါတယ်ခင်ဗျမိတ်ဆွေတကယ်လို့ E နဲ့ S B နဲ့ A ဒီနေ့ဘယ်နဲ့ညာရွေးချယ်ခွဲရမယ်ဆိုရင်ဘယ်နေရာကိုရွေးချယ်မလဲခင်ဗျဒါပေမဲ့ကျွန်တော်တို့မှာဒီဘက်မှာလောက်ကင်မဲ့ဆိုရင်ငွေရင်းနှီးတွေအများကြီးလိုတယ်လေတီထွင်နိုင်မှုစွမ်းအားတွေလည်းရှိဖို့လိုတယ်ဖြစ်နိုင်လားခင်ဗျာဒါဆိုရင်မဖြစ်နိုင်ဘူးဒါဆိုရင်ကျွန်တော်တို့ E နဲ့ S လိုပဲကျွန်တော်စူးစမ်းအောင်ပါပေါ့ဒါပေမဲ့ကျွန်တော်တို့ဒီနေ့မိတ်ဆွေတို့အရန်ကန်ကောင်းတယ်အဲ့ဒါပါလဲဆိုတော့ဒီနေ့ခေတ်မှာကျွန်တော်တို့ B နဲ့ A လိုမျိုးပဲအချိန်တိုင်းတာတစ်ခုတည်းလှုပ်လှုပ်ပြီးရင်ကိုနားနေလဲဝင်ငွေရရှိနိုင်တဲ့အခွင့်အလမ်းတစ်ခုရှိပါတယ်အဲ့ဒါတော့မိတ်ဆွေတို့ဒီနေ့ရွေးချယ်ထားတဲ့ network marketing ဆိုတဲ့စီးပွားရေးခွင့်လမ်းပဲဖြစ်ပါတယ်ခင်ဗျာโอเคဒါဆိုရင် network marketing စီးပွားဆိုတာဘာလဲဟမ် network marketing ဆိုတာတော့ဒီနေ့ကွန်ရက်စီးပွားရေးစနစ်လို့လည်းခေါ်ပါတယ်ဒါဆိုရင်ဒီစီးပွားရေးဘယ်လိုမျိုးလုပ်ကင်တာလဲအားလုံးအနေနဲ့ဒီနေ့မိတ်ဆွေတို့ဒီနေ့နေ့စဉ်သုံးပစ္စည်းမသုံးလဲဆိုတာရှိလားခင်ဗျမရှိဘူးမရှိဘူးဟုတ်တယ်မလားဒါဆိုရင်ကျွန်တော်ပုံမှန်ကိုသုံးချင်တဲ့ပစ္စည်းကိုကျွန်တော်ဘယ်မှာဝယ်သုံးကြလဲသိချာတာတကွာဒီကောင်းစင်နေအားလုံးနဲ့ထိုင်းနိုင်ငံမှာနေတဲ့ကြားတဲ့သူဆိုအားလုံးအနေနဲ့သိလိုက်မယ်ပစ္စည်းလိုတက်မက်ခိုကျွန်တော်သွားပြီးတော့ခိုလိုအပ်တဲ့ပစ္စည်းတွေဝယ်သုံးတယ်ကျွန်တော်ဘာကြိုးမြတ်ရလဲကျင်းနေနေကြီးပဲကိုလူကျင်တဲ့ပစ္စည်းကိုကိုယူတယ်ကြားသိငွေပေးခဲ့တယ်မဟုတ်လားခင်ဗျာကျွန်တော်အားလုံးနေနဲ့အဲ့ဒါကိုကျွန်တော်စားသုံးသူလို့ခေါ်တယ်ဘာကြိုးမြတ်မှမရှိဘူးဟုတ်လားခင်ဗျာဒါပေမဲ့အားလုံးနေနဲ့ဒီနေ့ကိုသုံးနေတဲ့ပစ္စည်းတွေပဲထွက်ငွေပုံမှန်မရှိဘူးလားရှိပါပါအဲ့ဒီထွက်ငွေတွေကိုကျွန်တော်နေရာလေးပြောင်းပြီးတော့ဆက်ဆက်မောဆိုတဲ့ကောင်တိုင်းမှာနေရာလေးပြောင်းပြီးတော့ဝယ်သုံးမယ်အဲ့ဒီကိုရဲ့ထွက်ငွေကနေပြီးတော့ကိုကိုအချိုးတူစီပွားဖက်ပြပြန်လဲပြီးတော့သတ်မှတ်ပေးတာဖြစ်တယ်ခင်ဗျာဒါဆိုရင်တို့ဒီနေ့စီးပွားလောက်ကင်ဖို့အတွက်ပြောနေကြတဲ့သူငွေရင်းနေမရှိဘူးငွေရင်းနေမရှိဘူးကိုသုံးနေတဲ့ပစ္စည်းကိုရဲ့ခန္ဓာကိုကိုယ်မှာမျက်နှာရှိတယ်သွားရှိတယ်ဟုတ်လားကိုယ်မှာဒီနေ့အလားပြင်းတဲ့အကောင်လုံးနေစဉ်သုံးပစ္စည်းလက်ပိုက်ဆိုင်ရာကျန်းမာရေးဆိုင်ရာပစ္စည်းအကောင်လုံးကျွန်တော်နေရာလေးပြောင်းပြီးတော့ဝယ်သောင်းနေတဲ့စီးပွားလောက်လို့ရတဲ့ခွင့်လန်းတစ်ခုပဲဖြစ်တယ်ခင်ဗျာဒါဆိုရင်အားလုံးအနေနဲ့မေးလိုက်မယ်ဟေးနင်တို့ဆက်ဆက်မောကုမ္ပဏီကဘလို့ဒီချမ်းသာနေလို့လဲဘယ်ဘယ်ကနေပြီးတော့ပတ်စံလာပေးလဲဒီနေ့ဒီနေရာမှာဆက်ဆက်မောကုမ္ပဏီကကိုကို50နေ60ရာခိုင်နှုန်းပေးထားတယ်ပြောတယ်ဒါဆိုရင်မိတ်ဆွေဒီနေ့ဒီနေရာလေးကိုကြည့်မယ်ခင်ဗျဒီနေ့ကျွန်တော်တို့ကိုသုံးဆွဲတဲ့ပစ္စည်းတိုင်းမှာထောက်လောက်တဲ့နေရာဆိုတာမရှိဘူးလားရှိပါတယ်ဥပမာကျွန်တော်တို့မျက်နှာသက်စစ်တပုနဲ့ဥပမာပေးမယ်ဒီနေ့မိတ်ဆွေတို့မိုးလင်းပြီဆိုတာနဲ့မျက်နှာသက်တယ်ကျွန်တော်ထောက်လောက်တဲ့ကုမ္ပဏီမရှိဘူးလားရှိပါတယ်ထောက်လောက်တဲ့ကုမ္ပဏီရှိတယ်ထောက်လုပ်တဲ့ကုမ္ပဏီကပစ္စည်းတိုင်းပစ္စည်းတွေကဘာပေါ်မှာရှိနေတဲ့ပစ္စည်းတိုင်းဟာသူတို့ထောက်လုပ်တဲ့ချိန်မှာဆိုရင်40နေ90ရာခိုင်နှုန်းပဲ
จ้าเต็ดอาพี่บาร์เลยล่าสุดเนี่ยพิสิทธิ์คู่เท่าไรบีเท่าไรด่านเนี่ยเจ้ากว่าทำมาพี่อยู่รู้ยาละมายาวกันยาจนรู้อารมณ์นี่เนี่ยบาลอยากจะจีนยาเลยจีนยาไม่น่าไม่ได้รอเนี่ยแม่จีนปูซีจีเลยเอาละกันยาถ้าเจ้าจีนยาเลยจีนยาข้าวเนี่ยเสียยากันน้องนี่เนี่ยปีชีอาราพี่เด็กกันยาเฮ้ปีนี้จะมาที่เนี่ยจีนยาไม่น่าไม่ได้จีนยาบีด่านเนี่ยซีเลยังไปลาดูดิมายาวมูบาลอยากเลยสุดจนรู้ดิจีนยาบีเล็กกาใส่ใส่จีเดียวปูยากันยาปากเกลี่ยปากเกลี่ยใส่จีเดียวปูยาเลยปีนี้เจ้าเนี่ยเซนจีอะไรตัวอะไรเนี่ยทั้งแกงก็แต่อยู่ปุ๊บสองคนเนี่ยทำมาบิดอ่ะแต่เสียกันน้องโตบิดอ่ะอยู่เลยดาพี่ป่าเนี่ยเนาะถ้าส่วนจุดนู้นอารมณ์เนี่ยดีเนี่ยจุดนู้นพิสิทธิ์กูลูไรลูไรมาเซนจีเนี่ยมาตัวไว้ด่าละเซนเดลี่เนี่ยมาตัวไว้ด่าละขมยากูนี่เสียใส่มาไว้ไอ้เราเลลี่เซนลูกคนเดียขมยาถ้าส่วนเลลี่เซนเป็นมาตัวอยู่เลยจุดเล็กก็เซนมาตัวขาตัวอยู่เลยถ้าเจ้าตัวเลยเนี่ยทั้งแกงก็มีข้าอีกก็ลดตัวมาก็ทำมาบิดอ่ะเนี่ยเสียกันน้องโตบิดอ่ะทำมาบิดอ่ะอยู่เลยถ้าไม่แม่จุนรู้จีนยาขันเนี่ยเสแล้วก็การเสแล้วลีกาเนี่ยเสซูซูบอมเบลเลยงาเสงาเสเนี่ยงาเสเนี่ยปองเลยดับเบิลพี่ตัวเลยแต่ยาพี่ตัวเลยเนี่ยไอ้เราไปดูว่าเบียร์เลยจ้ะไอ้ที่พิสิริโกจุนรู้ลูเอลโลเวยูต้องส่วนนี่ได้ดูยาแต่ยาอยากให้น้องเบียร์เลยเนี่ยถ้าส่วนไม่สรุปมีอย่างจีเมไม่สรุปมาคุเลชิน้องไปเซนท่าได้แต่ท้องเนี่ยพิสิยาแต่เก็บปองมาเสียเบลเลยงาเสงาอยากไปจ้าเลยเอาละเนี่ยถ้าส่วนจุนรู้ดีเนี่ยพิสิริโกลูเอลโลเวยต้องเนี่ยเวยต้องเนี่ยจีนยามินดามินดิมิเล็กกาเซนิเลลิเซนิสิมบีนิจาร์เฉียนตานิจามีมีลาขมยาเอ้ถ้าส่วนอารมณ์เนี่ยดีเนจโนตีไลบีจโนกูเวต้องนี่เดบิสิติชาตุริมาจูชินเนี่ยดีเนจโนสัสันมอสุเรกองได้มาเนียเลียบยามิโรกูรู้เอเดบิสิติเวต้องไหมเจเจมังกอมเนียนดีบีโรดีเนบิสิติกูอกองเล่าส่งส่งเลนเล่ทอลโลบีทาร์เร่ปีโรตูทอลโลเดบิสิกูจีนยามังอาบุเล็กกาเซนมาบุเลลิเซนกูเล่มาบุขมยากอมเนียมาได้ยัยลาวเวซาตองเนตุริโอเอดิจีนยาคาเล็กกาเลลิคาริปยามเปสันริโอกูบีทาร์เร่ขมยาไม่กล้าล่ะเฮ้ยถ้าสมัยดีทำมาชีเลยไหมโอ้งาโรอนาคตมาคุ้มเป็นสัญญาพูดจริงเนี่ยงาโรจริงยามินตามินตมีพูดจริงเนี่ยงาโรสัญญาพูดจริงเนี่ยดูดีนี่สัสนมามาพิสิลีกูเนียพยองมีดอกเวดองเลยอย่างเนี่ยไม่สู้ลุลุนี่เนี่ยจริงยามเล็กกาเลลีไม่สู้อากงลงเป็นสัญญาแบบพี่ป่าเลยไหมกล้าล่ะโอเคถ้าสมัยมินตามินตมีพูดจริงเนี่ยดูดีมาลุลุยาเลยเนาะโอเคป่ะเนาะถ้าสมัยถ้าเราจมรู้สัสนมาคุ้มเนี่ยนี่รอเป็นลมโยนว่ามากรินซีบอสเป็นลมโยเลยเราจมรู้ถ้าเจ้าดีบังเลี้ยวจีเมียเขาเนี่ยยังได้เบสิเดถ้าเจ้าเราจุนรู้ซื้อเวทุบวะพี่เอ็มมาจุนรู้ปองมาเวทเอาหนีได้สิเนี่ยดีรู้ปองจันเลยอันนี้ยังเลี้ยใจได้ดุริชีลาเขาเนี่ยดีไปเจ้าเราจุนรู้สั้นๆมอสุระกงได้มันนี่ยังเลี้ยบยองได้เวทเอาไม่ใช่เป็นเชียนบัวจุนรู้ยาวชีมาพี่บ้านเลยดีไปเนี่ยดีไปเบ๊ะเบ๊ะใจเลยเขาเนี่ยไม่ยังเลี้ยวใจละไม่ยังเลี้ยวไปไม่มาบ้านเลยเนาะถ้าส่วนที่เนี่ยสั้นๆมอพิสิกูยังไอ้มาลูไอ้นี่ได้พิสิสั้นๆมอพิสิเนี่ยแต่ยาอยากให้น้องสาธุตัวไม่ส่วนไม่สรุปเลยดีลุงโยสาธุตัวบัวดีบิดอดีเนี่ยสมัครจะจันทร์ไปเชียงบัวยาวชิเมลูสูรุจิมพี่บาร์เลยครับเนี่ยสั้นๆมอสีบัวมันเลยแล้วครับเนี่ยพิสิเนี่ยก็จะต้องส่วนเนี่ยจันโนสีบัวธรรมดาพี่คุยยาดาเบ้พี่บาร์เลยถ้าส่วนที่เนี่ยสั้นๆมองกูมาพับพิสิสิเลยจันโนไอ้ที่มาต้องนี่ได้พิสิเดียกองรู้ชีตลุงโยตะเกลูกูด้วยเนาะอภิญญ์กูทวดได้เช่นยังไงแล้วลูกอันได้พิสิเดียส่งส่งเลี้ยงจันโนรู้ทั่วโลกไปทาร์ดาเบ้พี่ป่าเลยไม่สนที่เนี่ยสั้นสั้นมอสีบัวไอ้มาจันโนลาบิดอโลกไงเนี่ยที่ลุงโยกองนี่เด็กกูส่วนออนไลน์มาอันยาจีมีชิวละอันยาจีลงมาชีเดลูกก้ามาจันโนดีทายามากะตุ้งชี้เองเสียชีเดเสียชี้เองจันโนรู้ตุ้งสุดาเลยชีบาร์ถ้าจะจันโนตุ้งเนสิกูจันโนยาคุยชาร์ตบูลูกอันป่าเลยครับสั้นสั้นมอสีบัวมาดีกะยุ่ยเชียร์อะไรดีก็ต้องเจอชีบาร์เลยอาตาเจอต้องเจอชีบาร์เลยอาตาเจอสุรากาแต่ชาวคอมมินเนี่ยมันตู่เดออาตาเจอต้องเจอชีบาร์เลยไอ้เราเนี่ยบัตรที่การเราคอมมินเป็นเช่นแบบพี่บาร์เลยครับเนาะถ้าเราจุนรู้ดาวตาสตรีกฤษชาวนาลูกเบ้ขวบาร์เลยดาวตาสุรดวงเสียวันเดียวพี่เดยุ่ยเสียวันดอมหอบูจุนรู้ท่านนี่ไงมาอย่างนั้นไม่จีเดท่านมีซีเรียสเสียวมาปารุกุเบยาชิทับบิดอราชาบุรีเสียวมานานนักคงเลี้ยงทุกคู่มันจินดาเดียวพี่บาร์เลยถ้าเป็นตัวจันทร์รู้คู่เล่าไก่นี่เด่นนับว่ามาเกินสีบัวกูสักช่องนิดดีๆด้วยจังสีบิดอเอามีเงินแค่ราศีในงานจ้ากรมนี่ต้องลงมาตลอดมันนั่นแต่เนี่ยคนนั้นเป็นแบบยาชีเกเรตุเดียวพี่เด็กกันยามาเก่าละทีนี้อุปมาจันทร์รู้มาการดิสซีซีเดจันทร์รู้เนี่ยไล่ไม่ดูซีละกันยา B N W ไล่จำละไอ้ที่ไล่ปุ่มอะไรมาไล่อยู่ละถ้าส่วนไอ้ยิมเป้ก้าลุยดอตีนี่เราวิธีมาเลยเข้ามาเลยจันทร์รู้อารมณ์นี่เลยการดิสซีเดดามเมจันทร์รู้กจนเราเมียวเนี่ยจ้างจ้ามาบอกเรามาละถ้าเจ้าจนเราคอมมิวนิโกตีทองท่าได้ด้วยด้วยจงชีบอ่ะยันลูกอ่ะไปทีนี้สั้นๆมองคอมมิวมาสิจนเราเนี่ยที่ก็นอกจากอุ้ยชีบาดีเลยตัวเจ้ารอจนเราดาวตาสุดที่เงี้ยถึงเงี้ยจิมพีเดซีโอเมสตันโนเพกีนี่ที่เลวเจลูเบ้ขบาร์เลยตัวทีนี้นวมากเนี่ยด้วยจงตัวเล่ชีเดตุเดียวพีเดสั้นๆมองคอมมิวมาเล่าแกนู้นเนี่ยแต่ช้าคอมมิวดีมาโน
no a one lo khoe da company ma yong a kong song su nen ne set tet daw ma ya shi khet pi do aku so yin le asia de khwe ma chan lo a yan kan kaung da lu ri ye bwa ko lu ri ye bwa ko chan lo mit tin pe de tu de yaw le phit de khmyar aku sat sat mo si bwa ma la lot de tu ri ya atwet chong shi de tu phit se atwet chong ma shi de tu phit se sat sat mo si bwa ma di ne doctor sethi ne ceo ne paung sat pi do sl lo khoe de sat sat mo leadership academy lo khoe de tin nan chang ko phwet lit pi do a di tin nan chang ma tat yauk tu ตื่นอยู่พี่รอและตัวเลิกกันโลผมว่าเปลี่ยนเลยพี่รอเอาเมียนี่จัดด้วยอเมียจีสีบาร์ครับเนี่ยแล้วจะอารมณ์นี่เนี่ยดีเนี่ยตัวจังสีได้ดูพี่เสียตัวจังไม่สีได้ดูพี่เสียสั้นมอสีบ้ามาสั้นมอลีด้าเชคเกอร์มิโลขอได้ตื่นนะจ๊ะมาแต่ยาวตื่นพี่รอไม่สุดเลยเลิกกันไม่เสียลู่ไหนเอาเมียนี่จัดด้วยจังเปลี่ยนจีมาครับเนี่ยดูดีอะไรกูว่าเราจังเลยพี่สิมิวซ่าส่งลิซ่าสีพี่รอยองเวดีลงสีจีมไม่พี่บาร์ကျွန်တော်ဒီနေ့ဆက်ဆက်မော်စီပေါ်ထိုင်းနိုင်ငံတနေရာထဲမှာပဲရှိတာမဟုတ်ပါဘူးအခုဆိုရင်နိုင်ငံပေါင်း9နိုင်ငံ10နိုင်ငံတော့ရှိလာပါပြီထိုင်းမြန်မာလာအိုကမ္ဘောဒီးယားစင်ကာပူမလေးရှားဗီယက်နမ်တို့ပဲဖြစ်ပါတယ်ခင်ဗျနောက်ထပ်ဆိုရင်အခုဆိုရင်ဖိလစ်ပိုင်နိုင်ငံမှာထပ်ပြီးတော့ဖွင့်လှစ်ထားတာဖြစ်ပါတယ်ခင်ဗျနော်နောက်တစ်ခုကတော့ကျွန်တော်တို့ပစ္စည်းမျိုးစားဆောင်လင်းစွာရှိတယ်ဒါကြောင့်ဒီနေ့ဒီစီးပွားမှာဝင်ရောက်ပြီးတော့လောက်ကင်တဲ့ချိန်ချင်းကိုသုံးနေတဲ့ပစ္စည်းတွေကိုဆက်ဆက်မော်မှာပဲဆက်ဆက်မော် brand တွေနဲ့ကိုစားထိုးပြီးတော့ကိုဝယ်ယူသုံးစွဲသွားရင်လည်းကိုရဲ့ထွက်ငွေနဲ့ပြီးတော့ဝင်ငွေတိစမကောင်းလားခင်ဗျဟာကျွန်တော်ဆက်ဆက်မုံကွန်ပျူတာဒုတိယအားသာချက်ပဲဖြစ်ပါတယ်ပြီးရင်ကျွန်တော်တို့ဒီနေ့စီပွားလောက်ကင်တဲ့သူတွေပြီးတဲ့ချိန်ညာဒီနေ့ဈေးဝယ်တဲ့သူတွေဝင်လာတာနဲ့ဒီနေ့ပစ္စည်းလေးတွေစီစီတက်တက်လေးမတွေ့ရဘူးလားဟဲ့အောက်မှာကျွန်တော်တို့ပစ္စည်းလေးကိုတည်တည်တက်တက်လေးကျွန်တော်စီပေးထားတယ်ပြီးရင်ကျွန်တော်မသိတာမရှင်းတာနားမလဲတာကိုကျွန်တော်မေးလို့ရတယ်ကျွန်တော်အကူအညီပေးမယ်ဝန်ထမ်းချောချောလေးတွေလည်းခတ်ပေးထားပါတယ်ခင်ဗျအာပြီးရင်ကျွန်တော်တို့ခုလိုမျိုးစီပွားလောက်ကင်တဲ့သူတွေကျွန်တော်အပြင်မှာစီပွားလောက်မယ်လူကြီးများလာမယ်ဆိုဒီလိုသင်တန်းခန်းသားတွေလောက်မယ်ဆိုရင်ခန်းတယ်မငားရဘူးလားဒါမဲ့ဆက်ဆက်မော်စီပွားမှာဒီနေ့စီပွားလောက်ကင်တဲ့သူအခုလိုမျိုးစမက်ကြကြနဲ့ကျွန်တော်တို့လောက်ကင်လို့ရအောင်အခုလိုသင်တန်းခန်းသားတွေလည်း free sin တွေလောက်ထားပေးတာဖြစ်ပါတယ်ခင်ဗျဒီချက်ကတော့ကျွန်တော်အရန်ကြိုက်ပါတယ်အဲ့ဒါတော့ပါလို့တရားမျှတမှုရှိခြင်းပဲဖြစ်ပါတယ်ခင်ဗျဆက်ဆက်မော်စီပွားမှာတရားမျှတမှုရှိတယ်ဆိုတာကတော့ကျွန်တော်ခွဲခြားဆက်ဆံတာမရှိဘူးเนาะနေရမြန်မာဖြစ်တယ်နေရထိုင်းဖြစ်တယ်နေရဘာဖြစ်တယ်ခွဲခြားမှုမရှိဘူးခင်ဗျတကယ်လို့ဆက်ဆက်မော်စီပွားမှာဆက်ဆက်မော်စီပွားရဲ့ဒီနေ့ဥပဒေနဲ့မညီညွတ်တဲ့ချမှတ်ထားတဲ့စီကန်းတွေကိုချိုးဖောက်မယ်ဆိုရင်လေเนาะဆက်ဆက်မော်စီဘွားမှာထိုင်းလူမျိုးမြန်မာလူမျိုးမတတ်မှတ်ထားဘူးအကောင်လုံးကိုတရားမျှတမှုရှိစွာပဲစီစဉ်ခြင်းဖြစ်ပါတယ်ခင်ဗျအာပြီးရင်ဒီနေ့ဆက်ဆက်မော်ကွန်မြူနီပေးရှင်းအားဆိုရင်ဘရိုက်တာစိတ်လည်းရှိပါတယ်သူပါဆိုရင်ကျွန်တော်တို့ထိုင်းပြီးရင်မဲတော်လူမှုကူညီသင်းမှာအနှစ်20တိတိစေကူသားလူတန်းမှုစေကူသားအခမဲ့လူတန်းမှုကိုလုတ်ပေးနေတဲ့ပြီအခုဆိုရင်လည်းထိုင်းနိုင်ငံအတွင်းမှာတစ်နှစ်မှာနှစ်ကြိမ်နေတွေကိုလှည့်ပြီးတော့အခမဲ့စေကူသားလူတန်းမှုနှစ်စဉ်လုတ်ပေးနေတဲ့သူတွေလည်းဖြစ်ပါတယ်ခင်ဗျမကောင်းလားခင်ဗျမကောင်းပါဘူးကျွန်တော်ဘရိုက်တာစိတ်ရှိတဲ့သူတွေလည်းလောက်ရမကောင်းလားဒါကြောင့်အားလုံးနဲ့ဒီနေ့ Brighter Side ရှိတဲ့သူတွေလည်းဆက်ဆက်မော်စီဘွားမှာ Community Passion နဲ့တူလက်တွဲပြီးတော့စူးစမ်းရင်အောင်မြင်နိုင်ပါတယ်ခင်ဗျာ။ဒါတော့ဆက်ဆက်မော် Community ရဲ့ဒီနေ့ TDSA လို့ကိုတဲ့ထိုင်းနိုင်ငံမှာဆိုရင်ကျွန်တော်တို့ဓာတ်ရက်ယုံချာရေးဓာတ်ရက်ယုံချမှုတရားကျွန်တော်တို့တွေဒါအသိမပြုเนาะကျွန်တော်တို့တရားဝင်အဖြူရောင် Network Marketing Site ကိုလည်းရရှိထားတဲ့ Community တခုဖြစ်ပါတယ်ခင်ဗျာ။ကျွန်တော်အရန်ကောင်းတာတကွာဒီနေ့ Community Passion ကိုတဲ့ကဒီနေ့ TDSA လို့ကိုတဲ့ဒီနေ့ဓာတ်ရက်ယုံချာရေးအဖွဲ့မှာ Member ဝင်တဦးဖြစ်ပါတယ်ခင်ဗျာ။ဒါကြတော့ကျွန်တော်တို့အများပိုင်ကုမ္ပဏီဖြစ်ပါတယ်ပြီးရင်စားသုံးသူတွေကာကွယ်ပေးတဲ့ကျွန်တော်တို့စာချုပ်တွေလည်းရရှိထားပါတယ်ဒီနေ့မိတ်ဆွေတို့ဆက်ဆက်မော်ကုမ္ပဏီကပစ္စည်းတခုကိုသုံးစွဲပြီးတော့တကယ်လို့ပြဿနာတခုခုဖြစ်ခဲ့တယ်ဆိုရင်လာပြီးတော့တင်ကြလို့ရပါတယ်လာပြီးတော့ပြောလို့ရပါတယ်ဒီနေ့စားသုံးသူကျွန်တော်တို့ကာကွယ်ပေးတဲ့စာချုပ်တွေအစင်သေးရရှိထားပါတယ်ဖြစ်ပါတယ်ခင်ဗျာနော်ဒါကြောင့်ကိုသုံးစွဲလို့တခုခုပြဿနာဖြစ်ခဲ့မယ်ဆိုရင်လာပြီးတော့ပြောလို့ရပါတယ်ခင်ဗျာနော်ဒါကြတော့ကျွန်တော်တို့ဆက်ဆက်မော်ကုမ္ပဏီဒီနေ့ထိုင်းနိုင်ငံမှာဆိုရင် network marketing company အများကြီးရှိတဲ့ထက်မှာကျွန်တော်တို့တက်လက်လက်ဆက်လို့ခေါ်တဲ့နိုင်ငံခြားယင်းနှီးမြှုပ်နှံမှုကိုတွားပြီးတော့ကျွန်တော်တို့ဖိတ်ခေါ်တဲ့နေရာမှာတွားပြီးတော့ရက်တည်နိုင်တဲ့တခုတည်းသော company ဖြစ်ပါတယ်ခင်ဗျာ။ဒါကြောင့်အားလုံးအနေနဲ့ဒီနေ့ဆက်ဆက်မော်စီဘွားကိုလာပြီးတော့လေ့လာတဲ့ချိန်မှာအေး company ကမှန်ကန်ရဲ့လားမိတ်ဆွေတို့ပူနေစရာမလိုပါဘူး။ဒီနေ့ကျွန်တော်ရှင်းပြပေးတဲ့ချိန်မှာမိတ်ဆွေတို့တော်တော်များများနားလည်သွားမယ်လို့လည်းကျွန်တော်လည်းယုံကြည်ပါတယ်။ဒါကြောင့်အားလုံးအနေနဲ့ဒီနေ့ဆက်ဆက်မော် company ကိုနားထောင်ပြီးတဲ့ချိန်မှာမိတ်ဆွေတို့အတွက်ဒီနေ့ငားနဲ့လေးပဲလောက်ကင်ပြီးတော့ဘွားပြောင်းလိုက်နိုင်တဲ့အခွင့်အလမ်းတစ်ခုဖြစ်တယ်ဆိုတော့လည်းကျွန်တော်အသိပေးသွားခြင်းပါတယ်။